କାଣା ନାଇଁ ଦେମା ତୋର୍ ମାର୍ ଲାଗି ବେଟା? କାଣା ନାଇଁ ଦେମା? ମାମି। ଯାତ୍ରା ଦେଖମା। ହସି ଦେ ଟିକେ ସେନ୍ତା କରି। କେନ୍ତାରେ ହସୁ କି? ହସି ଦେ ବେଟା। ହସି ଦେ ଟିକେ। ସିମରନ୍। ଏ ବେଟା, ଠିଆ ଉଠ। ଠିଆ ଉଠ, ଠିଆ ଉଠ। ହଁ, ହଁ। ଡାଙ୍ଗୁଡ଼ା ମାରବ, ଡାଙ୍ଗୁଡ଼ା। ଆଉ ସବୁ ଭଲ୍? ହେ? କେନ୍ଟା କି? ନି ବୁଝିଲି। ଓହୋ। ହଁ। ନାଇଁ ହେ, ଖାଲି ଥାଉ ଭିତରେ ବୋଧେ, ଆଉ ସୋ ଦେବା ବୋଧେ। ଭିଡ଼ ଅଛନ୍ କି ନି? ହଁ, ଦେ, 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 ଛାଡ଼ି ଦେ, ଛାଡ଼ି ଦେ, ଛାଡ଼ି ଦେ, ଦେମା, ଦେମା। ଆର୍ ମତେ ତତେ ଦେମି ଯେ। ଛାଡ଼ି ଦେ, ମହାପ୍ରଭୁ ରେ, ମହାପ୍ରଭୁ ରେ। ଦେ ଦେ, ଦେ ଦେ। ଦେ ଦେ। ନି ଚାଲବାର, ସିମରନ୍ ନି ଦେବାର। ସିମରନ୍, କାଁ କରୁଛୁ ପଇସା? ହେଁ? ଯାତ୍ରା ଦେଖି ଯିମା? ଯାତ୍ରା ଦେଖି ଯିମା? ଆଜା ବେଟା। ହସି ଦେ ଟିକେ। ଆ ଦେଖ, ଏଇ, ଏଇ। ପଇସା ଦେବୁ ଯେ। ଏଇ। ଦେ, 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 ପଇସା ଦେ, ପଇସା ଦେ। ଏ, କେନକେ ଯାଉଛୁ? ପଇସା ଦେ, ପଇସା, ପଇସା ଦେ। ଦେ, ପଇସା ଦେ। ଏଟା ସବ୍ ଦେଖ, ଯାତ୍ରା ଦେଖି ଆଇଛୁ। ଏଟା ଆମର ହନୁମାନ ମନ୍ଦିର ପ୍ରତିଷ୍ଠା ହଉଛି।